ܣܩܝܠ، ܠܟܢ ܣܩܝܠ، ܠܫܢܐ ܣܘܪܝܝܐ، ܣܕܪܐ ܬܡܝܢܝܐ، ܕܪܫܐ ܬܠܝܬܝܐ. ܡܠܘܐܐ ܕܝܢ ܐܕܝܘܡ ܝܠܗ ܒܘܬ ܡܛܠ ܐܬܘܬ̈ܐ ܕܡܬܩܫܝܢ ܘܡܬܪܟܚܢ. ܡܘܚܒ̈ܝ، ܕܪܣܐ ܕܥܒܪ ܡܘܚܙܐ ܠܝ ܛܠܝܟܘܢ ܩܘܫܝܐ، ܕܐܟܝ ܝܕܥܝ ܩܘܫܝܐ ܕܝܗ ܒܬ ܐܬܚ ܠܪܘܟܟܐ، ܩܢܘܢ̈ܐ ܕܪܘܟܟܐ. ܪܘܟܟܐ، ܡܐ ܡܢܕܝ ܐܡܪܝ ܕܪܣܐ ܕܥܒܪ؟ ܐܡܪܝ ܛܠܝܟܘܢ ܒܝܬ ܦܝܫܐ ܘܘ، ܓܡܠ ܦܝܫܐ ܓܡܠ، ܕܠܬ ܦܝܫܐ ܕܠܠ، ܟܦ ܦܝܫܐ ܟܦ، ܘܬܘ ܦܝܫܐ ܬܘ. ܐܚܢܝ ܐܝܬܠܢ ܐܡܪܢ ܚܕܐ ܐܘܪܚܐ ܪܒܐ ܣܢܝ ܕܐܢܐ ܗܕܝ ܠܩܪܝܐ، ܒܕܠ ܒܝܬ ܡܬܒܚ ܚܕ ܢܘܩܛܐ ܐܚܪܬܐ ܦܝܫܐ ܘܘ. ܒܕܠ ܕܚܕ ܓܡܠ ܚܕ ܢܘܩܛܐ ܡܬܒܚ ܐܚܪܬܐ ܦܝܫܐ ܓܡܠ. ܠܝܬ ܕܥܝ ܕܐܙܚ ܐܢܐ قوانين. ܒܣ ܟܠ ܥܕܢܐ ܐܢܐ ܠܐ ܝܕܥܝ ܠܡܬܒ ܢܘܩܛܐ ܒܬ ܐܬܚ، ܕܠܐ ܡܬܒܬ ܢܘܩܛܐ ܐܝܬܠܢ ܚܕܟܡܐ قوانين، ܒܝܕܥܚ ܚܙܚ ܐܝܡܐ ܒܪܟܚܐ ܘܐܝܡܐ ܒܩܫܝܐ. ܕܝܗ ܒܬ ܐܬܚ ܠܢܘܩܛܐ ܩܕܡܝܐ. ܢܘܩܛܐ ܩܕܡܝܐ ܡܢ ܩܢܘܢܐ ܕܪܘܟܟܐ ܗܘܠ ܡܪܐ ܛܠܝܢܝ ܡܬܟܝܢܐ ܩܕܡܝܬܐ ܕܦܬܚܡܐ ܘܥܠܝܢ ܥܠܝܗ ܐܬܘܬ̈ܐ ܒܕܘܠ ܘܐܡܢܬ. ܡܘܚܒ̈ܝ، ܗܘܠ ܡܪܐ ܛܠܝܢܝ ܐܢ ܐܕܝܐ بداية الكلمة. ܕܪܣܚ ܠܢ ܐܡܪܢ ܩܘܫܝܐ ܡܐ ܡܢܕܝ ܐܢ ܝܠܗ بداية الكلمة ܚܫܝܕܐ ܬܗܘܝܐ. ܐܝ ܓܗ ܡܪܐ ܐܢ ܝܠܗ بداية الكلمة، ܒܣ ܗܘ ܡܪܐ بشرط. ܘܐܢ ܝܠܗ ܓܘ ܕܝܗ ܐܬܘܬ̈ܐ ܕܒܕܘܠ ܘܐܡܢܬ. ܒܕܘܠ ܘܐܡܢܬ ܡܐ ܡܢܕܝ ܝܠܗ؟ ܒܝܬ، ܕܠܠ، ܘܘ، ܠܡܕ، ܐܠܦ، ܡܝܡ، ܢܘܢ، ܬܘ. ܐܢ ܐܢܐ ܒܕܘܠ ܘܐܡܢܬ، ܒܝܬ، ܕܠܠ، ܘܘ، ܠܡܕ، ܐܠܦ، ܡܝܡ، ܢܘܢ، ܬܘ. ܐܢ ܝܠܗ بداية الكلمة، ܝܠܗ بداية الكلمة، ܡܢ ܒܬܪ ܡܢܗ ܕܝܗ ܝܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، رأساً ܒܪܟܚܐ. رأساً ܒܪܟܚܐ. ܝܥܢܝ ܡܬܟܝܢܐ ܩܕܡܝܬܐ ܕܦܬܚܡܐ ܘܥܠܝܢ ܥܠܝܗ ܐܬܘܬ̈ܐ ܕܒܕܘܠ ܘܐܡܢܬ. ܐܡܪ ܗܘܐ ܠܢ ܒܝܬܐ. ܐܡܪ ܗܘܐ ܠܢ ܒܝܬܐ. ܕܝܘܚ ܡܪܐ ܒܘܝܬܐ. ܐܡܪܢ ܓܒܪܐ، ܘܐܟܐ ܡܪܐ ܘܓܒܪܐ. ܐܢܐ ܒܕܘܠ ܘܐܡܢܬ ܗܘܠܗ ܒܝܕܥܝܐ ܝܠܗ. ܒܩܪܐ، ܒܘܩܪܐ. ܒܘܩܪܐ. ܐܝܐ ܒܩܪܐ ܗܘܐ، ܒܣ ܝܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܝܠܗ ܐܬܘܬ̈ܐ ܕܒܕܘܠ ܘܐܡܢܬ ܪܫܐ ܕܝܗ، ܦܝܫܠܗ ܒܘܩܪܐ. ܕܡܐ. ܐܟܐ ܡܪܐ ܘܕܡܐ. ܕܡܐ. ܐܟܐ ܡܪܐ ܐܟܐ ܘܕܡܐ. ܟܡܐ ܡܘܚܪܐ، ܟܡܐ ܡܒܘܕܠܗ. ܛܡܐ ܡܒܘܕܠܗ ܡܘܚܒ̈ܝ، ܘܗܘܐ ܕܡܐ ܝܕܝܕܐ ܒܩܫܝܐ. ܒܣ ܝܠܗ ܠܢ ܐܬܘܬ̈ܐ ܕܒܕܘܠ ܘܐܡܢܬ ܡܘܕܐ ܠܢ ܓܘ ܕܝܗ، رأساً ܪܟܚ ܠܗ ܕܠܠ، ܦܝܫܠܗ ܕܠܠ، ܦܝܫܠܗ ܘܕܡܐ. ܕܐܡܪܢ ܛܠܘܟ ܚܕ ܗܘܐ ܥܠܬܐ ܕܩܘܫܝܐ ܕܡܠܬܐ ܕܘܕܡܐ. ܡܐ ܒܬ ܐܡܪܬ؟ ܒܬ ܐܡܪܬ ܡܬܟܝܢܐ ܒܫܘܪܝܐ ܒܝܬ ܩܠܐ ܘܥܠܝܢ ܥܠܝܗ ܐܬܘܬ̈ܐ ܕܒܕܘܠ ܘܐܡܢܬ. في حالة ܠܐ ܕܟܪܬ، في حالة ܠܐ ܝܕܥܬ، ܒܬ ܐܡܪܬ جاءت في أول الكلمة وسبقها أحد حروف ܒܕܘܠ ܘܐܡܢܬ. ܝܡܨܬ ܐܡܪܬ جاءت في أول الكلمة وسبقها أحد حروف ܒܕܘܠ. ܒܕܘܠ ܘܐܡܢܬ. ܠܝܬ ܠܗ مشكلة، ܐܚܢܝ ܡܢ ܢܘܩܛܐ ܩܕܡܝܐ ܗܘ، ܒܥܪܒܝ ܐܡܪܚ ܠܗ، ܝܢ ܒܣܘܪܬ ܐܡܪܚ ܠܗ، ܠܝܬ ܠܗ مشكلة. ܢܘܩܛܐ ܩܕܡܝܐ ܐܡܪܝ ܛܠܝܟܘܢ، ܢܘܩܛܐ ܩܕܡܝܐ ܐܡܪܝ ܛܠܝܟܘܢ، ܡܬܟܝܢܐ ܩܕܡܝܬܐ ܕܦܬܚܡܐ ܘܥܠܝܢ ܥܠܝܗ ܐܬܘܬ̈ܐ ܕܒܕܘܠ ܘܐܡܢܬ. ܕܐܟܝ كلمة ܒܩܪܐ، ܦܝܫܠܗ ܒܘܩܪܐ. ܒܘܩܪܐ. ܒܩܪܐ ܦܝܫܠܗ ܒܘܩܪܐ. رأساً ܐܝܐ ܝܕܝܕܐ بداية الكلمة، ܚܫܝܕܐ ܗܘܐ، ܡܘܕܐ ܠܢ ܐܬܘܬ̈ܐ ܕܒܕܘܠ ܘܐܡܢܬ ܡܩܕܡ ܡܢܗ ܕܝܗ، رأساً ܐܝܐ ܪܟܚ ܠܗ. ܐܘܐ ܢܘܩܛܐ ܩܕܡܝܐ. ܢܘܩܛܐ ܕܬܪܬܝ، ܡܫܬܠܝܐ، ܝܥܢܝ ܫܠܝܬܐ. ܡܫܬܠܝܐ ܒܚܪܬܐ ܕܦܬܚܡܐ. ܡܘܚܒ̈ܝ، ܐܢ ܐܝܕܐ ܝܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ بآخر الكلمة. ܐܝܕܐ ܝܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ بآخر الكلمة. ܕܐܟܝ كلمة ܠܟ. كلمة ܠܟ. ܗܘܠܗ ܝܕܝܕܐ آخر الكلمة، ܐܬܘܬ̈ܐ ܕܪܘܟܟܐ ܘܩܘܫܝܐ ܚܫܝܕܐ، رأسا ܒܪܟܚܐ. كلمة ܟܬܘ. ܟܬܘ. كلمة ܢܕ. نقطة ܬܪܝ ܡܐ ܠܡܪܐ ܠܗ ܛܠܝ ܡܘܚܒ̈ܝ، ܘܠܡܪܐ ܠܗ ܡܫܬܠܝܐ ܒܚܪܬܐ ܕܦܬܚܡܐ، ܒܣ ܚܕ ܫܪܛܐ ܕܠܝܢܝ. ܐܢ ܩܡ ܡܢ ܕܝܗ ܗܘܝܐ ܫܠܝܬܐ، ܐܢ ܗܘܝܐ ܡܬܙܝܥܢܬܐ رأسا، ܐܢ ܗܘܝܐ ܡܬܙܝܥܢܬܐ ܩܡ ܡܢ ܕܝܗ، ܐܢ ܗܘܝܐ ܫܠܝܬܐ ܕܡܠܘܐ ܠܢ ܩܘܫܝܐ، ܐܢ ܐܝܕܐ ܝܠܗ بآخر الكلمة ܩܫܝܕܐ، ܘܩܡ ܡܢ ܫܠܝܬܐ، ܘܡܩܡ ܡܢ ܕܝܗ ܫܠܝܬܐ، ܩܫܝܐ. ܒܣ ܐܟܐ ܗܘܢ ܡܪܐ ܛܠܘܟ، ܐܢ ܐܝܕܐ ܝܠܗ بآخر الكلمة ܫܠܝܬܐ ܘܩܡ ܡܢ ܕܝܗ ܐܝܕܐ ܝܠܗ ܡܬܙܝܥܢܬܐ، رأسا ܒܪܟܚܐ. ܐܢ ܐܝܕܐ ܝܠܗ ܫܠܝܬܐ ܒܫܠܝܬܐ، ܩܫܝܐ، ܘܐܢ ܐܝܕܐ ܝܠܗ ܫܠܝܬܐ ܒܡܬܙܝܥܢܬܐ، ܒܪܟܚܐ. ܐܝܬܠܢ كلمة ܠܟ. ܐܝܕܐ ܝܠܗ ܟܦ، ܗܘܠܗ ܫܠܝܬܐ، ܘܠܡܕ ܗܘܠܗ ܡܐ ܡܢܕܝ؟ ܡܬܙܝܥܢܬܐ، رأسا ܐܝܐ ܒܪܟܚܐ. ܕܝܗ ܒܬ ܐܬܚ ܢܟܬܒ ܘܘ ܝܠܗ ܫܠܝܬܐ، ܒܝܬ ܘܘ ܦܝܫܐ ܘܘ ܝܠܗ ܫܠܝܬܐ، ܘܐܝܐ ܘܘ ܝܠܗ ܡܬܙܝܥܢܬܐ، رأسا ܐܝܐ ܒܪܟܚܐ. ܐܢ ܗܘܝܐ ܗܘܐ ܐܝܐ ܠܐ ܡܬܙܝܥܢܬܐ، ܐܝܐ ܩܫܝܐ ܗܘܐ، ܒܣ ܗܘܠܗ ܐܝܐ ܡܬܙܝܥܢܬܐ، ܒܘܬ ܗܕܟ ܐܝܐ ܒܪܟܚܐ. ܐܝܬܠܢ كلمة ܢܕ. ܢܕ ܠܐ ܡܪܩܠܐ ܝܠܗ ܢܕ. ܬܡܐ ܠܐ ܩܪܐ ܠܗ ܢܕ؟ ܣܒܒ ܐܝܐ ܕܠܬ ܐܚܝܪܗ ܝܠܗ ܝܕܝܕܐ ܫܠܝܬܐ، ܡܩܡ ܡܢ ܕܝܗ ܝܠܗ ܡܬܙܝܥܢܬܐ، رأسا ܐܝܐ ܗܘܠܗ ܦܝܫܐ ܪܟܚܐ. ܕܐܡܪܢ ܚܕ ܗܘܐ ܥܠܬܐ ܕܩܘܫܝܐ ܒܡܠܬܐ ܕܢܕ، ܐܘ ܡܠܬܐ ܕܠܟ، ܐܘ ܡܠܬܐ ܕܟܬܘ. ܡܐ ܒܬ ܐܡܪܢ؟ ܒܬ ܐܡܪܢ ܛܠܝ ܡܫܬܠܝܐ ܒܚܪܬܐ ܕܦܬܚܡܐ. ܡܫܬܠܝܐ ܒܚܪܬܐ ܕܦܬܚܡܐ. بعربي ܒܬ ܐܡܪܢ ܛܠܝ جاءت في آخر الكلمة. جاءت في آخر الكلمة، أو ساكنة في آخر الكلمة. ساكنة في آخر الكلمة. ساكنة في آخر الكلمة. إذا ساكن في آخر الكلمة، ܡܗܕܟ ܒܘܬ ܗܕܟ ܦܝܫܐ ܩܫܝܕܐ. ܕܐܚܢܝ ܐܘ ܕܬܠܬܐ، ܐܘ ܕܬܠܬܐ ܗܘܠ ܡܪܐ ܒܬܪ ܩܕܡܝܬܐ. ܒܬܪ ܩܕܡܝܬܐ، ܫܠܝܬܐ ܒܬܪ ܩܕܡܝܬܐ. ܫܠܝܬܐ ܒܬܪ ܩܕܡܝܬܐ. ܫܠܝܬܐ ܒܬܪ ܩܕܡܝܬܐ. ܐܘ ܝܡܨܚ ܐܡܪܚܢܝ ܡܫܬܠܝܐ ܒܬܪ ܦܬܚܐ، أكثرية ܐܝܐ ܦܬܚܐ ܝܠܗ، ܒܣ ܐܝܬܠܢ ܚܕܟܡܐ حالات ܩܘܡܬ ܠܐ ܝܠܗ شرط ܐܠܐ ܗܘܝܐ ܒܬܪ ܩܕܡܝܬܐ. ܒܬ ܗܕܟ ܒܬ ܐܡܪܚܢܝ ܐܝܬܠܢ كلمة ܓܒܪܐ. كلمة ܓܒܪܐ. ܗܘܠܗ ܝܕܝܕܐ ܦܬܚܐ، ܒܬܪ ܦܬܚܐ ܗܘܠܗ ܝܕܝܕܐ ܫܠܝܬܐ، ܐܬܘܬ̈ܐ ܕܪܘܟܟܐ ܘܩܘܫܝܐ ܘܫܠܝܬܐ رأسا ܡܐ ܒܬ ܐܬܝܐ؟ ܦܝܫܐ ܓܒܪܐ، ܒܪܟܚܐ. كلمة ܓܒܪܐ، كلمة ܓܒܪܐ. ܐܝܐ ܝܠܗ ܝܕܝܕܐ ܡܒܬܪ ܦܬܚܐ، ܗܘܠܗ ܝܕܝܕܐ ܦܬܚܐ ܘܡܒܬܪ ܦܬܚܐ ܐܝܕܐ ܝܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ ܘܫܠܝܬܐ رأسا ܒܪܟܚܐ. ܕܪܣܐ ܐܚܪܢܐ ܐܡܪܢܝ ܐܢ ܐܝܕܐ ܝܠܗ ܦܬܚܐ ܘܡܒܬܪ ܦܬܚܐ ܐܝܕܐ ܝܠܗ ܙܩܦܐ ܩܫܝܕܐ ܒܬ ܗܘܝܐ. ܐܢ ܐܝܕܐ ܝܠܗ ܡܙܝܥܢܬܐ ܩܫܝܕܐ ܒܬ ܗܘܝܐ. ܐܝܐ ܚܡܪܐ ܡܒܬܪ ܐܬܘܬܐ ܩܕܡܝܬܐ ܐܢ ܐܝܕܐ ܝܠܗ ܫܠܝܬܐ رأسا ܒܪܟܚܐ. ܒܬܪ ܐܬܘܬܐ ܩܕܡܝܬܐ ܐܝܕܐ ܝܠܗ ܐܬܘܬܐ ܩܕܡܝܬܐ ܗܝܟ. ܐܬܘܬܐ ܬܪܝ، ܐܬܘܬܐ ܬܪܝ ܡܘܚܒ̈ܝ. ܐܢ ܐܝܕܐ ܝܠܗ ܐܬܘܬܐ ܬܪܝ ܫܠܝܬܐ رأسا ܒܪܟܚܐ. ܐܬܘܬ̈ܐ ܕܪܘܟܟܐ ܘܩܘܫܝܐ ܗܘܝܐ ܫܠܝܬܐ رأسا ܒܪܟܚܐ. ܘܗܪ ܗܕܟ ܐܝܬܠܢ كلمة ܓܒܪܐ، ܐܡܪܢ ܐܘܩܐ ܐܘ ܫܒܪܐ. كلمة ܫܒܪܐ. ܗܘܠܗ ܝܕܝܕܐ ܦܬܚܐ، ܫܘ، ܝܕܝܕܐ ܡܒܬܪ ܕܐܟ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ ܘܫܠܝܬܐ رأسا ܗܘܠܗ ܦܝܫܐ ܫܒܪܐ. ܐܘ ܐܝ ܦܬܚܐ ܗܘܝܐ ܚܕ ܘܠܐ ܗܘܝܐ ܚܕ ܠܝܬ ܠܚܡ. ܐܚܢܝ ܐܝܐ ܐܬܘܬܐ ܕܬܪܝ، ܐܢ ܐܝܕܐ ܝܠܗ ܡܒܬܪ ܐܬܘܬܐ ܩܕܡܝܬܐ ܘܗܘܝܐ ܫܠܝܬܐ ܐܝܐ رأساً ܒܪܟܚܐ. ܒܣ ܐܚܢܝ ܝܘܚ ܒܐܡܪܐ ܐܢ ܐܝܕܐ ܝܠܗ ܦܬܚܐ ܘܡܒܬܪ ܦܬܚܐ ܐܝܕܐ ܝܠܗ ܫܠܝܬܐ، ܐܬܘܬܐ ܪܘܟܟܐ ܩܘܫܝܐ ܗܘܝܐ ܫܠܝܬܐ، رأساً ܒܪܟܚܐ. ܒܥܪܒܝ مثال ܒܬ ܐܡܪܢ ܚܕ ܗܘܐ ܥܠܬܐ ܕܩܘܫܝܐ ܒܡܠܬܐ ܕܫܒܪܐ، ܒܬ ܐܡܪܬ ܫܠܝܬܐ ܒܬܪ ܩܕܡܝܬܐ، ܐܘ ܒܬ ܐܡܪܬ ܫܠܝܬܐ ܒܬܪ ܦܬܚܐ. ܫܠܝܬܐ ܒܬܪ ܦܬܚܐ. رأساً ܐܢ ܠܐ ܝܕܥܬ، ܒܬ ܐܡܪܬ ܐܢ ܠܐ ܝܕܥܬ ܒܣܘܪܬ ܠܐ ܐܬܝ ܠܒܠܘܟ، ܒܬ ܐܡܪܬ ساكنة بعد الفتاح أو ساكنة بعد الأولى أو ساكنة بعد الأولى. ܕܝܗ ܒܬ ܐܬܚ ܐܚܢܝ نقطة ܕܐܪܒܥܐ ܡܘܚܒ̈ܝ، ܗܘܠ ܡܪܐ ܡܬܙܝܥܢܬܐ ܒܬܪ ܙܩܦܐ. ܡܬܙܝܥܢܬܐ ܒܬܪ ܙܩܦܐ. ܐܢ ܐܕܝܐ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܐܬܘܬ̈ܐ ܕܪܘܟܟܐ ܘܩܘܫܝܐ ܘܩܕܡ ܡܢܗ ܕܝܗ ܙܩܦܐ، رأساً ܒܪܟܚܐ. ܐܝܬܠܢ كلمة ܛܒܐ. ܛܒܐ ܘܠܐ ܝܕܥܬ ܙܩܦܐ. ܘܡܒܬܪ ܙܩܦܐ ܘܠܐ ܝܕܥܬ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ ܘܡܬܙܝܥܢܬܐ، رأساً ܒܪܟܚܐ. ܐܝܕܐ ܝܠܗ ܐܬܘܬ̈ܐ، ܐܝܕܐ ܝܠܗ أول الكلمة ܙܩܦܐ. ܘܡܒܬܪ ܙܩܦܐ ܐܝܕܐ ܝܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ ܘܡܬܙܝܥܢܬܐ، رأساً ܒܪܟܚܐ. ܠܟܕ ܩܪܝܐ ܠܢ ܛܒܐ، ܩܪܝܐ ܠܢ ܛܒܐ، ܛܡܐ ܩܪܝܐ ܠܢ ܛܒܐ، ܒܘܬ ܕܐܘܐ ܕܝܠܗ ܡܬܙܝܥܢܬܐ ܒܬܪ ܙܩܦܐ. ܗܪ ܗܕܟ ܡܘܚܒ̈ܝ ܐܝܬܠܢ ܣܒܐ. ܐܝܬܠܢ كلمة ܣܒܐ، ܗܘܠܗ ܝܕܥܬ ܐܟܐ ܙܩܦܐ، ܘܡܒܬܪ ܙܩܦܐ ܗܘܠܗ ܝܕܥܬ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܘܝܠܗ ܡܬܙܝܥܢܬܐ، رأساً ܡܐ ܐܝܕܐ ܝܠܗ ܒܐ، ܐܝܕܐ ܝܠܗ ܦܝܫܠܗ ܪܟܟܐ، ܦܝܫܠܗ ܣܒܐ، ܠܐ ܩܪܝܐ ܠܢ ܣܒܐ، ܩܪܝܐ ܠܢ ܣܒܐ. ܕܝܗ في حالة ܐܡܪܢ ܛܠܘܟ، في حالة ܐܡܪܢ ܛܠܘܟ، ܡܐ ܥܠܬܐ ܕܪܘܟܟܐ ܕܡܠܬܐ ܕܣܒܐ؟ ܕܐܡܪܬ ܡܬܙܝܥܢܬܐ ܒܬܪ ܙܩܦܐ، ܡܬܙܝܥܢܬܐ ܒܬܪ ܙܩܦܐ. ܐܘ في حالة ܠܐ ܐܕܝܐ ܠܒܠܘܟ ܕܐܡܪܬ ܥܪܒܝ متحركة بعد الزقاف، متحركة بعد الزقاف. ܐܘܐ نقطة ܕܬܠܬܐ، ܐܘܐ نقطة ܕܬܠܬܐ ܕܝܗ ܒܬ ܐܬܚ، نقطة ܕܐܪܒܥܐ ܡܦܚܠܬܐ، ܕܝܗ ܒܬ ܐܬܚ ܐܚܢܝ ܠܢܘܩܙܐ ܕܚܡܫܐ. ܢܘܩܙܐ ܕܚܡܫܐ ܗܘܠ ܡܪܐ ܡܬܙܝܥܢܬܐ ܒܬܪ ܪܘܚܐ. ܡܬܙܝܥܢܬܐ ܒܬܪ ܪܘܚܐ. ܐܡܪ ܗܘܐ ܠܝ ܛܠܘܟ ܪܘܚܐ ܐܢ ܗܘܐ ܢܘܩܙܐ ܪܝܫܐ ܕܝܗ ܒܬ ܐܡܪܚ ܠܗ ܪܘܚܐ، ܘܐܢ ܗܘܐ ܒܬ ܐܡܪܚ ܠܗ ܪܒܨܐ، ܘܐܢ ܗܘܐ نقطة ܚܝܘܬ ܒܬ ܐܡܪܚ ܠܗ ܚܒܨܐ. ܐܝܐ ܐܢ ܐܝܕܐ ܝܠܗ ܡܬܙܝܥܢܬܐ ܒܬܪ ܪܘܚܐ ܒܪܟܚܐ. ܐܢ ܐܝܕܐ ܝܠܗ ܐܬܘܬܐ ܡܬܙܝܥܢܬܐ ܒܬܪ ܪܘܚܐ رأساً ܒܪܟܚܐ. ܕܐܟܝ كلمة ܡܙܘܚܐ. ܡܙܘܚܐ. ܡܬܘܢ نقطة ܠܐ ܡܬܘܢ، رأساً ܝܕܥܢ ܝܠܗ ܡܙܘܚܐ. ܡܐܝܟܐ ܐܝܕܐ ܠܝ ܕܝܠܗ ܡܙܘܚܐ؟ ܐܝܕܐ ܝܠܗ ܪܘܚܐ، ܘܡܒܬܪ ܪܘܚܐ ܐܝܕܐ ܝܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܘܝܠܗ ܡܬܙܝܥܢܬܐ ܒܪܟܚܐ. كلمة ܡܙܘܚܐ، ܗܘܠܗ ܝܕܥܬ ܘܘ ܪܘܚܐ، ܘܡܒܬܪ ܘܘ ܪܘܚܐ ܗܘܠܗ ܝܕܥܬ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܘܝܠܗ ܡܬܙܝܥܢܬܐ رأساً ܒܪܟܚܐ. ܝܥܢܝ ܐܢ ܐܕܝܐ ܡܬܙܝܥܢܬܐ ܒܬܪ ܪܘܚܐ رأساً ܒܪܟܚܐ. ܠܐ ܩܪܝܐ ܠܝ ܡܙܘܓܐ، ܩܪܝܐ ܠܝ ܡܙܘܚܐ. ܗܪ ܗܕܟ ܐܝܬܠܢ كلمة ܟܬܘܒܐ. ܟܬܘܒܐ. كلمة ܟܬܘܒܐ، ܟܬܘܒܐ، ܐܝܕܐ ܝܠܗ ܪܘܚܐ، ܘܡܒܬܪ ܪܘܚܐ ܐܝܕܐ ܝܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܘܝܠܗ ܡܬܙܝܥܢܬܐ رأساً ܗܘܠܗ ܒܪܟܚܐ. رأساً ܗܘܠܗ ܒܪܟܚܐ. ܠܐ ܝܘܚ ܒܩܪܝܐ ܠܗ ܟܬܘܒܐ، ܗܘ ܒܩܪܝܐ ܠܗ ܟܬܘܒܐ. ܕܐܡܪܢ ܛܠܘܟ ܡܐ ܥܠܬܐ ܕܩܘܫܝܐ ܕܡܠܬܐ ܕܡܙܘܚܐ، ܡܐ ܥܠܬܐ ܕܪܘܟܟܐ ܕܡܠܬܐ ܕܡܙܘܚܐ؟ ܕܐܡܪܢ ܛܠܝ ܡܬܙܝܥܢܬܐ ܒܬܪ ܪܘܚܐ. ܡܬܙܝܥܢܬܐ ܒܬܪ ܪܘܚܐ. ܐܘ ܒܥܪܒܝܐ ܡܨܬ ܐܡܪܬ متحركة بعد ܥܠ ܪܘܚܐ. ܡܬܙܝܥܢܬܐ ܒܬܪ ܪܘܚܐ. ܡܬܙܝܥܢܬܐ ܒܬܪ ܪܘܚܐ. ܕܐܟܝ ܐܚܢܝ ܚܕ نظرة سريعة ܚܕ ܢܩܠܐ ܐܚܪܬܐ ܐܠܝܗܝ ܕܝܗܝ، ܕܐܡܪܢ ܐܘ ܩܕܡܝܬܐ، ܡܕܟܝܢܐ ܡܫܬܐܠܝܐ، ܡܕܟܝܢܐ ܩܕܡܝܬܐ ܕܦܬܚܡܐ ܘܥܠܝܢ ܥܠܝܗܝ ܐܬܘ̈ܬܐ ܕܒܕܘܠܘ ܐܡܢܬ، ܘܬܪܬܝ ܡܫܬܐܠܝܐ ܒܚܪܬܐ ܕܦܬܚܡܐ ܘܩܕܡ ܡܢܗ ܡܬܙܝܥܢܬܐ، ܘܐܚܪܬܐ ܒܕ ܐܡܪܢ ܫܠܝܬܐ ܒܬܪ ܩܕܡܝܬܐ، ܐܘ ܝܡܨܢ ܐܡܪܢ ܫܠܝܬܐ ܒܬܪ ܦܬܚܐ، ܘܗܪ ܗܕܟ ܕܐܡܪܚ ܡܬܙܝܥܢܬܐ ܒܬܪ ܙܩܦܐ، ܘܐܘ ܐܚܪܝܐ ܕܝܬ ܩܪܝܐ ܠܢ ܝܠܗ ܡܬܙܝܥܢܬܐ ܒܬܪ ܪܘܚܐ. ܕܝܗ ܒܕ ܐܬܚ ܐܚܢܝ ܠنقطة ܕܐܫܬܐ، نقطة ܕܐܫܬܐ ܡܘܚܒ̈ܝ ܝܠܗ ܡܬܙܝܥܢܬܐ ܡܬܙܝܥܢܬܐ ܒܬܪ ܚܒܨܐ. ܡܬܙܝܥܢܬܐ ܒܬܪ ܚܒܨܐ. ܐܦ نفس ܡܢܕܝ، ܐܢ ܐܝܬ ܠܗ ܚܒܨܐ، ܘܡܢ ܒܬܪ ܚܒܨܐ ܐܝܬ ܠܗ ܐܬܘܬ̈ܐ ܪܘܟܟܐ ܘܩܘܫܝܐ، ܘܗܘܝ ܡܬܙܝܥܢܬܐ ܡܢ ܐܢܐ مثال كلمة ܒܝܬ ܦܝܫܐ ܘܘ، ܓܡܠ ܦܝܫܐ ܓܡܠ، ܕܠܠ ܦܝܫܐ ܕܠܠ، ܟܦ ܦܝܫܐ ܟܦ، ܘܬܘ ܦܝܫܐ ܬܘ. ܐܝܬܠܢ كلمة ܨܠܝܒܐ، ܡܘܚܒ̈ܝ. ܐܝܬܠܢ كلمة ܨܠܝܒܐ. كلمة ܨܠܝܒܐ. ܨܕ، ܠܡܕ ܚܒܨܐ ܠܝܘܕ ܠܝ ܨܠܝ. ܨܕ، ܠܡܕ ܚܒܨܐ ܠܝܘܕ ܠܝ ܨܠܝ، ܘܘ ܙܩܦܐ ܐܠܦ ܘܐ، ܨܠܝܒܐ. ܨܠܝܒܐ، كلمة ܨܠܝܒܐ. ܐܝܬܠܢ ܕܝܗ ܐܟܐ ܡܘܚܒ̈ܝ كلمة ܨܠܝܒܐ. ܐܝܬܠܢ كلمة ܨܠܝܒܐ، ܗܘܠܗ ܐܝܕܝܕܐ ܝܘܕ. ܗܘܠܗ ܐܝܕܝܕܐ ܝܘܕ ܚܒܨܐ، ܘܠܡܪܐ ܝܘܕ ܚܒܨܐ، ܘܡܢ ܒܬܪ ܝܘܕ ܚܒܨܐ ܗܘܠܗ ܐܝܕܝܕܐ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܘܝܠܗ ܡܬܙܝܥܢܬܐ رأساً ܒܪܟܟܐ. كلمة ܨܝܒܐ. كلمة ܨܝܒܐ. كلمة ܨܝܒܐ. ܨܕ، ܝܘܕ ܚܒܨܐ، ܨܕ، ܝܘܕ ܚܒܨܐ، ܨܝ، ܘܘ ܙܩܦܐ ܐܠܦ ܘܐ، ܨܝܒܐ. كلمة ܨܝܒܐ ܗܘܠܗ ܐܝܕܝܕܐ ܚܒܨܐ، ܘܡܢ ܒܬܪ ܚܒܨܐ ܗܘܠܗ ܐܝܕܝܕܐ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܘܗܪ ܗܕܟ ܗܘܠܗ ܐܝܕܝܕܐ ܡܬܙܝܥܢܬܐ رأساً ܒܪܟܟܐ. رأساً ܒܪܟܟܐ. ܘܗܪ ܗܕܟ ܐܝܬܠܢ كلمة ܟܢܝܚܐ. كلمة ܟܢܝܚܐ. ܟܢܝܚܐ. ܩܡ ܩܪܝܐ ܠܢ ܟܢܝܚܐ، ܠܐ ܐܡܪܢ ܟܢܝܟܐ، ܝܠܗ ܚܒܨܐ، ܘܡܢ ܒܬܪ ܚܒܨܐ ܐܝܬ ܠܗ ܙܩܦܐ، ܐܝܬ ܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܘܡܬܙܝܥܢܬܐ رأساً ܪܟܟ ܠܗ. ܒܬ ܐܡܪܢ ܡܐ ܥܠܬܐ ܕܪܘܟܟܐ ܕܡܠܬܐ ܕܨܠܝܒܐ، ܒܬ ܐܡܪܬ ܛܠܝ ܡܬܙܝܥܢܬܐ ܒܬܪ ܚܒܨܐ. ܐܘ ܒܥܪܒܝ ܙܐ ܝܡܨܬ ܐܡܪܬ متحركة بعد، متحركة بعد الخواصة. متحركة بعد الخواصة. ܒܬ ܐܬܚ ܐܚܢܝ نقطة ܕ7، ܗܘܠ ܡܪܐ ܛܠܢ ܩܕܡܝܬܐ. ܩܕܡܝܬܐ ܫܠܝܬܐ، ܕܐܟܝ كلمة ܚܒܠܐ. ܩܕܡܝܬܐ ܫܠܝܬܐ، ܕܐܟܝ كلمة ܚܒܠܐ. ܡܘܚܒ̈ܝ، ܐܢ ܐܝܬ ܠܗ بداية الكلمة ܫܠܝܬܐ، ܘܡܢ ܒܬܪ ܫܠܝܬܐ ܐܝܬ ܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܘܗܘܝܐ ܡܬܙܝܥܢܬܐ رأساً ܒܪܟܟܐ. ܐܢ ܐܝܬ ܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܐܢ ܐܝܬ ܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، بداية الكلمة ܗܘܝܐ ܫܠܝܬܐ، ܘܡܢ ܒܬܪ ܫܠܝܬܐ ܐܕܝܐ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ ܘܗܘܝܐ ܡܬܙܝܥܢܬܐ ܒܪܟܟܐ. ܐܝܬܠܢ ܒܝܬ، ܡܬܙܝܥܢܬܐ ܝܠܗ ܡܩܡܩܡܝܬܐ، رأساً ܪܟܟ ܠܗ، ܠܐ ܩܪܝܐ ܠܢ ܚܒܠܐ، ܩܪܝܐ ܠܢ ܚܒܠܐ. ܩܪܝܐ ܠܢ ܚܒܠܐ. ܩܡ ܩܪܝܐ ܠܢ ܚܒܠܐ، ܐܝܬ ܠܗ ܚܝܬ، ܘܡܢ ܒܬܪ ܚܝܬ ܐܝܬ ܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܘܝܠܗ ܡܬܙܝܥܢܬܐ رأساً ܒܪܟܟܐ. ܗܪ ܗܕܟ ܐܝܬܠܢ كلمة ܩܕܠܐ. كلمة ܩܕܠܐ. ܩܘܦ ܡܘܚܒ̈ܝ، ܙܩܦܐ ܕܠܠ، ܠܡܕ ܙܩܦܐ ܠܐܠܦ ܠܐ، ܩܕܠܐ ܗܘܠܗ ܐܝܕܝܕܐ ܩܕܡܝܬܐ ܫܠܝܬܐ، ܘܡܢ ܒܬܪ ܩܕܡܝܬܐ ܫܠܝܬܐ ܐܝܬ ܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ ܕܠܠ، ܘܝܠܗ ܡܬܙܝܥܢܬܐ رأساً ܡܐ ܒܬ ܕܝܦܐ ܒܪܟܟܐ، ܕܠܠ ܦܝܫܐ، ܕܠܠ ܦܝܫܐ ܩܕܠܐ، ܦܝܫܐ ܩܕܠܐ. ܬܡܢ ܚܕ ܗܘܐ ܥܠܬܐ ܕܪܘܟܟܐ ܕܡܠܬܐ ܕܩܕܠܐ، ܬܡܢ ܒܬ ܐܡܪܬ جاءت في أول الكلمة ساكنة، ساكنة في أول الكلمة. ܒܬ ܐܡܪܬ ساكنة في أول الكلمة، ܒܬܪ ܩܕܡܝܬܐ ܫܠܝܬܐ، ܝܥܢܝ ساكنة في أول الكلمة، ܐܘ ܝܡܨܬ ܐܡܪܬ ܫܠܝܬܐ ܩܕܡܝܬܐ، ܒܬܪ ܩܕܡܝܬܐ، ܫܠܝܬܐ ܒܬܪ ܩܕܡܝܬܐ، ܫܠܝܬܐ ܒܬܪ ܩܕܡܝܬܐ، ܐܘ ܩܕܡܝܬܐ ܫܠܝܬܐ. ܗܪ ܗܕܟ ܕܐܕܟ ܐܚܢܝ ܡܘܚܒ̈ܝ ܡܟܡܠܚ ܐܚܢܝ نقطة ܕܝܢ، نقطة ܕ7، ܕܝܗ ܒܬ ܐܬܚ ܐܚܢܝ ܠنقطة ܕ8. ܕܐܡܪܚ ܐܚܢܝ ܡܬܙܝܥܢܬܐ، ܘܕ8 ܝܠܗ ܡܬܙܝܥܢܬܐ ܒܬܪ ܬܪܝܢ ܐܬܘܬ̈ܐ ܒܬܪ ܬܪܝܢ ܐܬܘܬ̈ܐ ܫܠܝ̈ܐ. ܡܬܙܝܥܢܬܐ ܒܬܪ ܬܪܝܢ ܐܬܘܬ̈ܐ ܫܠܝ̈ܐ. ܐܝܬܠܢ كلمة ܐܪܢܘܒܐ ܡܘܚܒ̈ܝ. كلمة ܐܪܢܘܒܐ. ܐܪܢܘܒܐ. ܗܘܠܗ ܝܕܝܕܐ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ ܡܬܙܝܥܢܬܐ ܒܬܪ ܬܪܝܢ ܐܬܘܬ̈ܐ ܫܠܝ̈ܐ. ܒܬܪ ܬܪܝܢ ܐܬܘܬ̈ܐ ܫܠܝ̈ܐ رأساً، ܒܝܬ ܗܘܠܗ ܦܝܫܐ ܘܘ، ܗܘܠܗ ܦܝܫܐ ܐܪܢܘܒܐ. ܡܬܙܝܥܢܬܐ ܒܬܪ ܬܪܝܢ ܐܬܘܬ̈ܐ ܫܠܝܬ̈ܐ. ܐܝܕܐ ܝܠܗ ܬܪܝ ܐܬܘܬ̈ܐ ܫܠܝ̈ܐ، ܒܬܪ ܬܪܝ ܐܬܘܬ̈ܐ ܫܠܝ̈ܐ ܐܝܕܐ ܝܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܘܝܠܗ ܡܬܙܝܥܢܬܐ رأساً ܒܪܟܟܐ. ܗܪ ܗܕܟ ܐܝܬܠܢ كلمة ܡܠܟܬܐ. كلمة ܡܠܟܬܐ. ܡܠܟܬܐ. ܐܝܬܠܢ كلمة ܡܠܟܬܐ ܡܘܚܒ̈ܝ، ܐܝܕܢ ܗܘܠܗ ܝܕܝܕܐ ܬܪܝ ܐܬܘܬ̈ܐ ܫܠܝ̈ܐ، ܘܡܢ ܒܬܪ ܬܪܝ ܐܬܘܬ̈ܐ ܫܠܝ̈ܐ ܗܘܠܗ ܝܕܝܕܐ ܬܘ، ܘܝܠܗ ܡܬܙܝܥܢܬܐ رأساً ܩܪܝܐ ܡܠܟܬܐ. ܕܐܡܪܢ ܚܕܐ ܗܘܐ ܥܠܬܐ ܕܪܘܟܟܐ ܕܡܠܬܐ ܕܐܪܢܘܒܐ. ܕܐܡܪܬ ܛܠܝ، ܡܬܙܝܥܢܬܐ ܒܬܪ ܬܪܝܢ ܐܬܘܬ̈ܐ ܫܠܝܬ̈ܐ، ܡܬܙܝܥܢܬܐ ܒܬܪ ܬܪܝܢ ܐܬܘܬ̈ܐ ܫܠܝܬ̈ܐ، ܐܘ ܒܥܪܒܝ ܝܡܨܬ ܐܡܪܬ متحركة بعد ساكنين. ܒܥܪܒܝ ܙܐ ܠܐ ܝܕܥܬ ܒܣܘܪܬ ܕܐܡܪܬ متحركة بعد ساكنين. متحركة بعد ساكنين. ܕܝܗ ܒܬ ܐܬܚ ܐܚܢܝ ܠنقطة ܐܚܪܢܐ، ܝܠܗ نقطة ܕ9. نقطة ܕ9 ܝܠܗ ܡܫܬܠܝܐ ܒܬܪ ܐܠܦ ܐܘ ܝܘܕ ܫܠܝܬܐ ܘܩܕܡ ܡܢܗ ܙܠܡܐ ܩܫܝܐ. ܙܠܡܐ ܩܫܝܐ. ܐܢ ܐܝܕܐ ܝܠܗ ܐܠܦ، ܐܢ ܐܝܕܐ ܝܠܗ ܐܠܦ، ܐܘ ܐܝܕܐ ܝܠܗ ܝܘܕ ܫܠܝܬܐ، ܘܡܩܕܡ ܡܢܗ ܕܝܗ ܐܝܕܐ ܝܠܗ ܙܠܡܐ ܩܫܝܐ، رأساً ܐܬܘܬܐ ܕܡܢ ܒܬܪ ܐܠܦ ܩܫܝܬܐ ܒܬ ܗܘܝܐ. ܐܝܬܠܢ كلمة ܫܠܝܬܐ، ܪܟܝܟܬܐ ܒܬ ܗܘܝܐ كلمة ܦܚܠܬܐ. كلمة ܕܐܒܐ، ܐܡܪܢ ܙܠܡܐ ܩܫܝܐ، ܒܬܪ ܕܐܒܐ ܐܝܕܐ ܝܠܗ ܐܠܦ ܫܠܝܬܐ، ܘܡܢ ܒܬܪ ܡܢܗ ܐܝܕܐ ܝܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܗܘܝܐ ܡܬܙܝܥܢܬܐ ܘܠܐ ܗܘܝܐ ܡܬܙܝܥܢܬܐ ܗܪ ܒܪܟܟܐ. ܐܢ ܐܝܕܐ ܝܠܗ ܐܠܦ ܫܠܝܬܐ، ܝܢ ܝܘܕ ܫܠܝܬܐ، ܘܡܩܕܡ ܡܢܗ ܕܝܗ ܐܝܕܐ ܝܠܗ ܙܠܡܐ ܩܫܝܐ، ܐܬܘܬܐ ܕܡܢ ܒܬܪ ܐܠܦ ܐܘ ܡܢ ܒܬܪ ܝܘܕ ܗܘܝܐ ܡܬܙܝܥܢܬܐ ܘܗܘܝܐ ܪܟܝܟܬܐ ܗܪ ܩܫܝܐ. ܕܐܡܪܚ ܐܚܢܝ، ܡܫܬܠܝܐ ܒܬܪ ܝܘܕ ܐܘ ܐܠܦ ܘܩܕܡ ܡܢܗ ܙܠܡܐ ܩܫܝܐ ܒܪܟܟܐ. ܐܝܬܠܢ كلمة ܐܠܦ ܐܘ كلمة ܝܘܕ، ܡܢ ܒܬܪ ܡܢܗ ܝܠܗ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ، ܘܡܩܕܡ ܐܠܦ ܝܠܗ ܙܠܡܐ ܩܫܝܐ، رأساً ܒܪܟܟܐ. رأساً ܒܪܟܟܐ. كلمة ܝܘܕ ܙܐ ܒܬ ܐܡܪܢ ܠܘܟܘܢ ܚܕ مثال ܐܠܗ ܕܝܗ ܝܠܗ كلمة ܪܬܝܬܐ. ܩܪܝܬܟ، ܩܪܝܬܟ، ܩܪܝܬܟ. ܩܪܝܬܟ، ܩܪܝܬܟ ܝܠܗ، ܐܝܕܐ ܝܠܗ كلمة ܝܘܕ، ܫܠܝܬܐ ܡܘܚܒ̈ܝ، ܐܝܕܐ ܝܠܗ كلمة ܫܠܝܬܝܘܬܐ، ܘܐܝܕܐ ܝܠܗ ܩܕܡ ܡܢܗ ܕܝܗ ܙܠܡܐ ܩܫܝܐ، ܘܡܢ ܒܬܪ ܡܢܗ ܕܝܗ ܐܝܕܐ ܝܠܗ ܬܘ، رأساً ܐܝܐ ܬܘ ܦܝܫܐ، ܬܘ ܦܝܫܐ ܩܪܝܬܚ، ܦܝܫܐ ܩܪܝܬܚ. ܐܝܬܠܢ ܐܘܐ نقطة ܐܚܪܢܐ ܒܕ ܐܡܪܚ ܐܚܢܝ، ܡܐ ܥܠܬܐ ܕܩܘܫܝܐ ܕܪܘܟܟܐ ܕܡܠܬܐ ܕܕܐܘܐ، ܕܐܡܪܬ ܡܫܬܠܝܐ ܒܬܪ ܐܠܦ ܐܘ ܝܘܕ، ܡܫܬܠܝܐ ܒܬܪ ܐܠܦ ܐܘ ܝܘܕ ܫܠܝܬܐ، ܘܩܕܡ ܡܢܗ ܙܠܡܐ ܩܫܝܐ. ܐܘ في حالة ܠܐ ܝܕܥܬ، ܕܐܡܪܬ ساكنة بعد ألف أو يود، ساكنة بعد ألف أو يود وما قبلها زلام القاصي. ܕܐܡܪܚ ܐܚܢܝ بعربي، ساكنة بعد ألف أو يود وقبلها الزلام القاصي. ܝܥܢܝ ܐܢ ܐܝܬ ܠܗ ܐܠܦ ܘܐܘ ܝܘܕ ܘܡܩܕܡ ܡܢܗ ܕܝܗ ܐܝܬ ܠܗ ܙܠܡܐ ܦܫܝܩܐ، ܙܠܡܐ ܩܫܝܐ، رأساً ܐܝܐ ܒܪܟܚܐ. ܕܐܟܝ ܐܚܢܝ نقطة ܐܚܪܝܐ ܝܠܗ نقطة 10، ܐܢ ܐܝܬ ܠܗ ܦܥܠܐ، ܐܢ ܐܝܬ ܠܗ ܦܥܠܐ، ܐܝܬ ܓܘ ܕܝܗ ܚܕ ܡܢ ܕܐܢܐ ܐܬܘܬ̈ܐ، ܐܝܬ ܚܕ ܡܢ ܕܐܢܐ ܐܬܘܬ̈ܐ ܕܝܠܗ ܒܚܕ ܟܦܬ ܓܘ ܕܝܗ على وزن ܩܛܠ، على وزن ܩܛܠ، ܪܫ كلمة ܩܛܠ، ܐܝ ܕܬܪܝ ܒܩܫܝܐ، ܐܬܘܬܐ ܬܪܝ ܒܩܫܝܐ ܘܐܬܘܬܐ ܕܬܠܬܐ ܒܪܟܚܐ. ܐܬܘܬܐ ܕܬܪܝ ܒܩܫܝܐ ܘܐܬܘܬܐ ܕܬܠܬܐ ܒܪܟܚܐ، ܘܗܪ ܗܕܟ ܐܬܘܬܐ ܕܬܠܬܐ ܒܩܫܝܐ، ܐܢ ܐܝܬ ܠܗ ܒܡܬܠܐ ܐܬܘܬ̈ܐ، ܐܬܘܬܐ ܕܬܠܬܐ ܒܩܫܝܐ ܘܐܬܘܬܐ ܕܐܪܒܥܐ ܒܪܟܚܐ. ܕܐܟܝ كلمة ܫܥܒܕ. ܫܥܒܕ. ܫܥܒܕ ܗܘܠܗ ܥܒܝܕܐ على وزن ܩܛܠ، ܗܘܠܗ ܥܒܝܕܐ على وزن ܩܛܠ، ܬܪܝ ܐܬܘܬ̈ܐ ܕܪܘܟܟܐ ܘܩܘܫܝܐ ܗܘܠܗ ܥܒܝܕܐ ܒܬܪ ܚܕܕܐ، ܐܝܐ ܩܫܝܬܐ ܒܬ ܗܘܝܐ ܘܐܝܐ ܒܪܟܚܐ. ܐܢ كلمة ܫܘܥܒܕܐ. ܫܘܥܒܕܐ. ܐܝܐ ܫܘܥܒܕܐ ܒܬ ܗܘܝܐ، ܐܝܐ ܩܫܝܬܐ ܒܬ ܗܘܝܐ ܘܐܝܐ ܪܟܟܬܐ ܒܬ ܗܘܝܐ. ܐܝܐ ܝܠܗ على وزن ܩܛܠ. ܝܠܗ على وزن ܩܛܠ ܡܢ كلمة ܫܘܥܒܕܐ. كلمة ܫܘܥܒܕܐ. ܒܝܬ ܩܕܡܝܬܐ ܒܬ ܗܘܝܐ ܩܫܝܬܐ ܘܕܠܬ ܩܕܡܝܬܐ ܦܝܫܐ ܕܠܬ ܒܪܟܚܐ ܘܬܪܝ. ܟܠ ܚܒܪܐ، ܟܠ ܦܥܠܐ ܕܐܬܐ على شكل ܩܛܠ، ܘܬܪܝ ܩܫܝܬܐ ܒܬ ܗܘܝܐ ܘܕܬܠܬܐ ܒܪܟܚܐ، ܝܢ ܘܕܬܠܬܐ ܒܩܫܝܐ ܘܕܐܪܒܥܐ ܒܪܟܚܐ. ܡܘܚܒ̈ܝ، ܕܝܗ ܦܪܩ ܠܢ ܡܢ ܕܗܘ موضوع، ܐܘ موضوع ܝܦܘܐ ܠܗ ܚܕ ܥܕܢܐ ܪܒܐ ܪܒܐ ܝܪܝܟܬܐ ܘܒܚܕ ܥܕܢܐ ܟܐ ܡܩܡ ܫܪܚܚ ܠܗ ܠܗܘ، ܐܘ موضوع ܠܐ ܝܠܗ ܕܚܕ ܕܪܫܐ ܝܢ ܕܬܪܝ ܝܢ ܕܬܠܬܐ ܡܫܪܚܚ ܗܘܐ ܠܗ، ܝܦܘܐ ܠܗ ܥܕܢܐ ܪܒܐ ܪܒܐ، ܘܐܢ ܡܪܝܐ ܡܢܬܐ ܘܝܗܒܠ ܐܠܗܐ ܚܘܠܡܢܐ ܩܐܠܢ ܘܩܐܠܘܟܘܢ، أكيد ܡܫܪܚܚ ܠܗ ܠܗܘ ܟܠܗ ܒܐܪܝܟܘܬܐ ܠܐ ܒܟܪܝܘܬܐ. ܣܒܒ ܐܘ موضوع ܪܒܐ ܪܒܐ مهم ܝܠܗ، ܘܕܝܗ ܒܬ ܐܬܝܢ ܚܘܬܡܐ ܕܐܗܐ ܕܪܫܐ ܘܗܘܝܬܘܢ ܒܣܝܡ̈ܐ ܪܒܐ.